ບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງທິບແຊນແນວເດີພີ່ນ້ອງ. ສະບາຍດີຕອນແລງເນາະ ມື້ເຊົ້ານີ້ຫຼັງຈາກມັດແຂນນ້ອງອູແລ້ວ ແລ້ວກະອອກມານັ່ງຫຼິ້ນກັບພີ່ແອນເນ່ ຫຼັບໄປຕອນໃດກໍບໍ່ຮູ້ພີ່ນ້ອງ. ຫຼັງຈາກນັ້ນກໍຕື່ນມາກໍນັ່ງຫຼິ້ນນັ່ງລົມກັນໂດນເຕີບ ແລ້ວກໍມາທີ່ພັກ ຫຼັບ ຫຼັບແລ້ວກໍຕື່ນມານີ້ນະພີ່ນ້ອງ ກະອາບນ້ຳແຕ່ງໂຕ ແລ້ວກໍມາງານແລງເນາະ ຄືເປັນງານກິນລ້ຽງຕອນຄ່ຳໆນີ້ແຫຼະພີ່ນ້ອງ. ຂະນະນີ້ເປັນເວລາ 7 ໂມງ 11 ນາທີ ນອນປະມານ 1 ຊົ່ວໂມງນີ້ແຫຼະພີ່ນ້ອງ ບໍ່ຮູ້ວ່າງານເພິ່ນເລີ່ມຫຼືຍັງເນາະຕອນນີ້. ມາເບິ່ງສາວໆທາງພີ້ ອຸ້ຍ ແທບຈະບໍ່ຈື່ ແໝ ວັນນີ້ເປັນສາວລາວເລີຍເນຍ ຈົນຊິບໍ່ຈື່ ສວຍມາກເລີຍ. ບໍ່ໃສ່ເດັກກະໂປໂລເນາະ ບໍ່ໃສ່ແລ້ວ. ພີ່ນ້ອງ ພຽນນີ້ ກາງຄືນກັບກາງເວັນເລີ່ມບໍ່ຄືກັນ ເລີ່ມບໍ່ຈື່ແລ້ວໄດ໋ບັດນີ້. ເອົາ ແລ້ວໄປແຕ່ງໜ້າຕອນໃດຕຸກ? ແລ້ວຕຸກໄປແຕ່ງໜ້າຕອນໃດເນຍ? ແຕ່ງໃຫ້ເອື້ອຍ. ອໍ ເພິ່ນແຕ່ງໃຫ້. ເອົ້າ ພິງກໍແຕ່ງຫວາ? ໂອ້ ແລ້ວກໍທຳຜົມໃຫ້ພິງ. ທຸກຄົນແບບຈັບເໝືອນຕຸກກະຕາເລີຍອະ. ສວຍນະ ເປັນສາວລາວໄປເລີຍເນາະ. ໂດຍ ໂດຍ ໄປ ດຽວເຂົ້າໄປໃນງານ ໄປ ໄປ ເຂົ້າງານກັນບັດທີນີ້. ໂອ້ ຕົກອົກຕົກໃຈມາ ຕື່ນມາຄິດວ່າສົງໄສງານແລ້ວລະບໍ່ຈັກ. ນອນລືມຕື່ນນະ ນອນລືມຕື່ນ FC ໂທມາປຸກ. ເອົ້າ ອີຫຍັງ? ຕົກອົກຕົກໃຈເບິດ. ຄວາມງາມເປັນເຫດສັງເກດໄດ້ ຂະໜາດຍ່າງກາຍລົດຈັກຍັງລົ້ມ. พี่แอนนี่ น้องขอ ได้ สัมภาษณ์นิดนึง ได้ครับ เรื่อง ในนามที่แบบว่าพี่แอนนี่รู้จัก ขออนุญาตติดไมค์นะคะ ได้ครับ ได้ ได้ ในนามที่แบบว่าพี่แอนนี่นะรู้จักกับน้องอู๋มา ครับ ก็หลายปีแล้วเนาะ ครับ ในวันนี้ที่น้องอู๋ได้แต่งงาน พี่รู้สึกยังไงคะ ก็ดีใจกับน้องครับ แล้วก็รู้สึกว่าน้องเนี่ยเป็นคนที่น่ารัก รวมทั้งเจ้าบ่าวด้วยก็น่ารัก น้องได้แต่งงานคู่ครองกัน รู้สึกว่าดีใจมากเลยนะครับ ก็ยังไงจะอวยพรแทนแฟนคลับหลายคนที่ไม่ได้มาร่วมงาน ก็อยากให้น้องมีชีวิตคู่ที่ดีครับ ถือไม้เท้ายอดทองกระบองยอดเพชรครับ ครับ หมดแล้วเหรอ ครับ แล้วคิวพี่แอนเนี่ยตอนไหน นะ ไว้มีถึงเวลาแล้วจะว่าอีกทีหนึ่ง ถึงเวลาแล้วจะว่าอีกทีหนึ่งเนาะ ครับ เพราะว่าเห็น FC ก็แบบ ถ้าถามพี่อะ ถามน้องทิพย์ดีกว่าว่าจะเมื่อไหร่ เอาอีกแล้ว วัยทีน นี่วัยลุงแล้วไง นะครับ ก็ยังไม่มีวี่แววเลยค่ะ นั่นแหละ คือกัน คือกันสินะ คือกันครับ หัวอกเดียวกัน โดนถามบ่อยเนาะ ไป ครับ วันนี้เฮาเข้าไปในงานกันเนาะ โดย หัวอกเดียวกันไม่ได้เหรอ ไป ซ่องตุ๊ก ยังมีบ่ ข้อยใส่ไปแล้วมื้อเช้านี้ มี มี สาวลาวทางเหนือ บ่ແມ່ນ ຊ່ອງ ຊ່ອງ ອໍ ຊ່ອງຢູ່ນີ້ ໂອ້ ຕຸກບໍ່ໄດ້ໃສ່ແລ້ວເດ້ ເພາະວ່າຕຸກມັດແຂນແລ້ວ ຕຸກກໍເລີຍຢ້ານ ຂ້ອຍກໍໃສ່ໃນຊ່ອງໄປມື້ເຊົ້ານີ້ເລີຍລະ ຕອນແລງບໍ່ໄດ້ຕິດຂົນຕາປອມເນາະ ເພາະວ່າຕື່ນມາແລ້ວຢ້ານບໍ່ທັນງານ ກໍເລີຍແບບຟ້າວມາເນາະ. ວັນນີ້ເຮົາກໍມາຖ່າຍຮູບກັບເຈົ້າບ່າວເຈົ້າສາວເນາະ. ໂອ້ຍ ຂອບໃຈຫຼາຍເດີ ນ້ອງບໍ່ໄດ້ໄປເທກແຄເລີຍແບບ ໂອ້ຍ ບໍ່ເປັນຫຍັງ ໄປເຈີກັນ ເອົາບໍ່ ໄອ້ທິບ ບໍ່ຊິມບໍ່ຮູ້ເດ້ ເພິ່ນວ່າຢາກໃຫ້ຊີມກ່ອນເຂົ້າງານເນາະ. ມື້ນີ້ເນື່ອງໃນວັນພິເສດຂອງນ້ອງອູ ແລະກະນ້ອງໂຕຍເນາະ ກະຊິດື່ມເພື່ອເປັນສິລິມົງຄຸນໃຫ້ນ້ອງໆ. ຈັ່ງໃດ ຈັ່ງໃດ ຊິມລົດຊາດແລ້ວ ແນມຫາຜູ້ຊ່ວຍຢູ່ເດ້ນີ້ ທິດບາງ ນ້ຳສິລິມົງຄຸນ ຊີມໄໝ? ກ່ອນທີ່ເຮົາຕ້ອງຜ່ານດ່ານນີ້ບໍ່? ແມ່ນ ໂອ້ ຍົກແລ້ວເຮົາກໍຊິໄປຖ່າຍຮູບກັບເຈົ້າບ່າວເຈົ້າສາວ. ເປັນຈັ່ງໃດລົດຊາດມາ? ເອົາອີກບໍ່? ມາແລ້ວ ຖ້າຂ້ອຍເອົາອີກຈັກຊອງນີ້ ຄືຊິໄດ້ ໄມ່ໄດ້ເຫັນກັນແລ້ວຕອນຕໍ່ໄປ. ໃຊ່ແລ້ວ ພຽນເນ່ ພຽນເນ່ ເຂົ້າລວມອີກລອບໜຶ່ງ. ໄດ້ ໄດ້ຄັບ ໄປ ເຂົ້າລວມ ເຂົ້າລວມ ເຂົ້າລວມໃໝ່ ເອົາລວມໃໝ່ ລວມອີກຮອບໜຶ່ງ. ສາມສາວຕິ ອັນນີ້ໜ້າຈະອອກເນາະ ດຽວບຸນມາ ເອົາມາຖ່າຍ ມາຖ່າຍ. ະ? ບໍ່ໄດ້ເດີ ຊຽງຂວາງ ຊຽງຂວາງ ຊຽງຂວາງບໍ່ເປັນ. ນ້ອງກໍງາມ ເອື້ອຍເສຍດາຍນ້ອງກໍບອກ. ຜູ້ໃດເຂົ້າມາກໍຕ້ອງແວະຖ່າຍຮູບກັບເຈົ້າບ່າວເຈົ້າສາວເນາະ. ເຈົ້າບ່າວເຈົ້າສາວມື້ນີ້ຫຼໍ່ແລ້ວກໍງາມແຮງພີ່ນ້ອງ. ສ່ວນທາງນີ້ກໍນ້ອງກຸກກິກເນາະ. ສະບາຍດີ. ແທບຈະບໍ່ຈື່ເລີຍເດ້. ເອົາແລ້ວ ຊິມາໃຫ້ເອົາຫຼາຍເທື່ອແທ້ ມັນຊິບໍ່ໄດ້ນອນພັກຕັ້ງແຕ່ຕອນບໍ່ໄດ້ເຂົ້າງານພຸ້ນ. ກໍຕ້ອງເອົາດູໄດ້ບັດນີ້ນະ. ສວຍມາກເລີຍ. ແຕ່ງໜ້າເອງບໍ່ ຫຼືວ່າ ໃຫ້ເອື້ອຍແຕ່ງໃຫ້? ໂອ້ໂຫ ໃຫ້ເອື້ອຍໄພ ເປັນສາວເລີຍດຽວນີ້ ມີແຕ່ສາວໆເນາະ ມາໃນຊຸດສີຂາວທັງນັ້ນເລີຍເດ້ມື້ນີ້. ແມ່ນ ໜ້າງານຈະເປັນສີຂາວ. ໜ້າງານຈະເປັນສີຂາວເລີຍ. ໂອ້ ພໍດີເຮົາກໍແຕ່ງໂຕມາຖືກຢູ່ເດ້ເນາະ. ຖືກຢູ່. ກຶ່ງຂາວກຶ່ງດຳ ກຶ່ງຂາວກຶ່ງເຫຼືອງເນາະ ບໍ່ແມ່ນກຶ່ງຂາວກຶ່ງດຳ. ທາງນີ້ກໍຈະເປັນບັນດາຍາດຜູ້ໃຫຍ່ທາງຝ່າຍເຈົ້າສາວ ແລ້ວກະເຈົ້າບ່າວເນາະ. ໂອ້ ເພິ່ນແຍກໂຊນເລີຍເນາະ ທາງນີ້ເປັນຝ່າຍຍິງເລີຍ ທາງນີ້ເປັນຝ່າຍຊາຍ. ຈັກຝ່າຍໃດ ຝ່າຍຊາຍຢູ່ທາງພີ້ເລີຍເນາະ. ສ່ວນທາງນີ້ມີແຕ່ສຸພາບສະຕີຢູ່ຂ້າງນີ້ເນາະ ແມ່ເຈົ້າບ່າວ ແມ່ເຈົ້າສາວ. ໂອ້ ເອື້ອຍກໍງາມ ນ້ອງກໍງາມໄປເລີຍເດ້ເນຍເນາະ. ນີ້ ຕອນນີ້ງານກຳລັງຊິເລີ່ມເນາະ. ສະບາຍດີ. ນີ້ເພິ່ນກະຕຽມຖ້າຮັບແຂກເນາະ ແຂກທາງໃກ້ທາງໄກກະກຳລັງເດີນທາງມາພີ່ນ້ອງໃນຕອນນີ້. ແລ້ວກະອັນນີ້ກໍຄືເປັນເວທີເນາະ ສຳລັບທີ່ຈະຟ້ອນລຳວົງເນາະ. ຈັກໜ້ອຍເຮົາກໍຊິໄດ້ເບິ່ງຮອບປະຖົມມະເລີກຂອງເຈົ້າບ່າວ ແລ້ວກະເຈົ້າສາວພີ່ນ້ອງ. ເຊິ່ງບັດເຊີນເຫັນນ້ອງອູວ່າປະມານ 500 ກວ່າຊອງນີ້ແຫຼະພີ່ນ້ອງ. ເຮົາຊິອອກໄປຢູ່ທາງນອກກ່ອນ ເພາະວ່າແຕ່ລະຄົນເພິ່ນກໍບໍ່ທັນໄດ້ເຂົ້າມາ. ສະຫວັດດີຄ່ະ. ເມືອກາງວັນກັບຕອນໄຫນຄະ? ເມືອກາງວັນກັບຕອນໄຫນ? ເມືອກາງວັນ. ໄປກັບໃຜ? ສອງຄົນ. ໜູກໍວ່າ ຄຸນພໍ່ຄຸນແມ່ກັບຕອນໄຫນ? ຄິດວ່າຈະຂຶ້ນໄປນັ່ງຕົງນັ້ນດ້ວຍກັນ. ເຫັນຄລິບນັ່ງຄຸຍກັນກັບພີ່ອັນນີ້ຢູ່. ນັ້ນແຫຼະວ່າທຳໄມ ເອົ້າ ຄຸນພໍ່ກັບຄຸນແມ່ໄມ່ຂຶ້ນມາສັກທີ ແລ້ວທີເນີ້ຍ ມອງຫາໄມ່ເຫັນແລ້ວ ໄມ່ຮູ້ໄປຕອນໄຫນ. ພີ່ນ້ອງມາເດີ ກິນເຂົ້ານຳກັນເນາະ ທິບກິນລາບ. ຕອນນີ້ກຳລັງຊີມເຝີ ເຊິ່ງເຝີນີ້ແຊບໆ ແຊບບໍ່ຕຸກຕາ? ແຊບຫຼາຍເດີ ມາເດີ ກິນນຳກັນເດີ. ແຊບເດ້ເນາະ ແຊບແທ້ແຊບວ່າ. ຕອນນີ້ທຸກຄົນກໍກຳລັງຢູ່ໃນຊ່ວງຂອງການກິນຢູ່ພີ່ນ້ອງ. ນ້ອງບຸນມາເພິ່ນກໍກິນເຂົ້ານະ ກິນເສັ້ນ. ທິດບາກຍັງບໍ່ທັນໄດ້ມາເທື່ອ ຍັງຢູ່ທາງໃດ ສົງໄສຍັງຖ້າຄິວເອົາເຝີຢູ່ມັ້ງ. ພຸ້ນມາແລ້ວ ຕອນນີ້ແຂກກໍເລີ່ມມາແລ້ວພີ່ນ້ອງ ແຂກກຳລັງທະຍອຍມາເນາະ. ທຸກຄົນກໍກຳລັງກິນເຂົ້າ. ຕອນນີ້ເປັນເວລາປະມານຊິຮອດ 2 ທຸ່ມແລ້ວເນາະ ຜູ້ໃດກໍຫິວເຂົ້າ ມາລະ. ຊິແມ່ນເຝີຊຽງຂວາງເນາະ. ແມ່ນ. ມາຮັກກັນມາເປັນເວລາດົນນານພໍສົມຄວນນະ ກໍເລີຍຕັດສິນໃຈຕາມຮີດຄອງປະເພນີແຕ່ງງານຕາມຮີດຕາມຄອງນະພີ່ນ້ອງເນາະ. ຖືວ່າທັງຄູ່ບ່າວສາວໄດ້ສະຫຼະຄວາມເປັນໂສດ ນັບແຕ່ມື້ນີ້ເປັນຕົ້ນໄປ ນັບແຕ່ວິນາທີນີ້ເປັນຕົ້ນໄປເນາະ. ຖືວ່າກໍຂໍໃຫ້ເປັນຜົວແກ້ວເມຍທິບ ຜົວຍິງເມຍແຊວ ເປັນຜົວຮັ່ງເມຍມີ ຜົວລ່ຳເມຍລວຍ ໃຫ້ໂຊກໃຫ້ໝານ ໃຫ້ຂຶ້ນໃຫ້ເກີນເດີຄູ່ບ່າວສາວເດີພີ່ນ້ອງເນາະ. ຖືວ່າມື້ນີ້ ທັງຊັ້ນທັງເຈົ້າພາບສອງກ້ຳສອງຝ່າຍ ເພິ່ນກໍໄດ້ເຊີນບັນດາແຂກ ທັງສຸພາບບຸລຸດສຸພາບສະຕີເປັນກຽດ ເຂົ້າມາຮ່ວມໃນງານ ກໍເພື່ອເປັນສິລິມົງຄົນໃນທັງຄູ່ສ້າງຄອບຄົວໃໝ່ເນາະ ພີ່ນ້ອງເນາະ. ມື້ນີ້ກໍໄດ້ວ່າເຫັນບັນດາແຂກມາກໜ້າຫຼາຍຕາເປັນກຽດ ສະຫຼະເວລາອັນມີຄຸນຄ່າມາຮ່ວມໃນງານມື້ນີ້ນະ ເປັນພິເສດນີ້ເນາະ. ເຊິ່ງພິທີເພິ່ນກໍໄດ້ຈັດຂຶ້ນທີ່ເຮືອນເຈົ້າສາວ ບ້ານໂພນມ່ວງ ເມືອງລ້ອງຊານ ແຂວງໄຊສົມບູນເຮົານີ້ ໃນມື້ຂຶ້ນ 10 ຄ່ຳ ເດືອນ 2 ລາວ ພ.ສ. 2566 ກົງກັບມື້ວັນເສົາ ວັນທີ 20 ເດືອນ 1 2024. ໃນຕອນເຊົ້າເພິ່ນກໍມີການບາຍສີສູ່ຂວັນ ໃຫ້ທັງຄູ່ບ່າວສາວ ຄູ່ສົມລົດໃໝ່ ໃຫ້ເປັນຜົວດຽວເມຍດຽວ. ມາຮອດຕອນແລງ ທາງເຈົ້າພາບກໍສະເສີນບັນດາແຂກ ທັງສຸພາບບຸລຸດສຸພາບສະຕີເປັນກຽດ ເຂົ້າມາຮ່ວມໃນງານມື້ນີ້ ກໍເພື່ອເປັນສິລິມົງຄົນ. ກໍໃນໂອກາດນີ້ຖືວ່າເວລານາທີຂອງພວກເຮົາກໍມາຮອດມາເຖິງກັນແລ້ວ. ທາງທີມງານວົງດົນຕີຂອງພວກເຮົາກໍມີຄວາມພາກພູມໃຈເປັນພິເສດທີ່ມີໂອກາດມາຮັບໃຊ້ກັບພີ່ນ້ອງທາງບ້ານໂພນມ່ວງເຮົາກໍດີເນາະ. ເປັນຫຍັງກໍແລ້ວແຕ່ ມີຫຍັງຜິດພາດ ຂໍອະນຸຍາດບັດກຳເດີພີ່ນ້ອງເນາະ ຂໍໂທດຂໍອະໄພ. ແຕ່ວ່າຄວາມມ່ວນຊື່ນມື້ນີ້ ຂອບໃຈທາງເຈົ້າພາບເຮົາເດີ ທີ່ນຳໃຊ້ບໍລິການທີມງານວົງດົນຕີພິງລະວັນນະ ພ້ອມດ້ວຍອາຫານແຊບໆ ເຫຼົ້າຢາປາແປ້ງ ຄວາມອຸດົມສົມບູນ ບັນຍາກາດດີໆ ທ່າມກາງໄຟແສງສີ ສະຖານທີ່ອັນສະອາດງາມຕາ ບົ່ງບອກເຖິງຈິດໃຈທາງເຈົ້າພາບ ຄວາມອຸດົມສົມບູນຂອງທາງເຈົ້າພາບເຮົານີ້ລະເນາະ. ກະຖືວ່າເວລາພວກເຮົາມາຮອດມາເຖິງກັນແລ້ວ ໃຫ້ຟັງຜົນງານການເສບຈາກສິລະປະຂອງພວກເຮົາຈັກສາມສີ່ສຽງເພງ ກ່ອນຊິເຂົ້າສູ່ພິທີເນາະ. ຂໍສະເຫຼີຍເນາະ ຕອນນີ້ເວລາຂອງພວກເຮົາກໍມາຮອດມາເຖິງກັນແລ້ວ. ຫຼັງຈາກເປີດພິທີກັນແລ້ວ ພວກເຮົາຈະໄດ້ທຳການເສບມ່ວນຊື່ນລຳວົງແບບລາວໆ ພີ່ນ້ອງເນາະ. ຜູ້ໃດມັກມ່ວນມັກຊື່ນກໍມ່ວນຊື່ນນຳກັນໄດ້ມື້ນີ້ ເອົາຈົນຮອດວົງດົນຕີເຮົາຍອມບໍ່ລະ ຈະອຳລາພາຈາກກັນເນາະ. ເອົາ ກໍຂໍໃຫ້ເຊີນອີກເທື່ອໜຶ່ງເດີ ທັງຂະບວນເຈົ້າບ່າວເຈົ້າສາວ ພ້ອມດ້ວຍທັງເຈົ້າພາບສອງກັບສອງຝ່າຍ ພ້ອມແລ້ວບໍ່ເນາະ? ຄັນບໍ່ພ້ອມກໍບອກທີມງານວົງດົນຕີເຮົາແດ່ເດີ ເຮົາຊິມອບສຽງເພງໄປສາກ່ອນເນາະ. ແຕ່ວ່າຄັນວ່າພ້ອມແລ້ວກໍກະຊິບກະຊາບນຳກັນ. ມື້ນີ້ຂໍຄວາມຮ່ວມໄມ້ຮ່ວມມືກັບທັງເຈົ້າພາບນະ ຂະບວນທັງເຈົ້າໂຄດຫຼົງຕາສອງກັບສອງຝ່າຍ ພ້ອມດ້ວຍທັງສຸພາບບຸລຸດສຸພາບສະຕີ ທີ່ສະຫຼະເວລາອັນມີຄຸນຄ່າມາຮ່ວມໃນງານມື້ນີ້. ອາຫານກະແຊບແຊບ ເບຍກະເຢັນເຢັນ ພີ່ນ້ອງ ຄັນໃສ່ນ້ຳກ້ອນແດ່. ດີໃຈມື້ນີ້ ທັງຂ້າພະເຈົ້າໄດ້ມາຮັບໃຊ້ພີ່ນ້ອງທາງບ້ານໂພນມ່ວງ ດົນແລ້ວບໍ່ໄດ້ມາຢ້ຽມຢາມຖາມຂ່າວພີ່ນ້ອງເນາະ. ຝາກຝັງນຳແດ່ເດີ ທາງການຈັດຕັ້ງບ້ານໂພນມ່ວງເຮົາເດີ ຍັງແມ່ນຜູ້ເກົ່າຢູ່ບໍ່ເນາະ? ມີຫຍັງກໍບອກອີຕາໂຄສົກແດ່ມື້ນີ້ ພ້ອມດ້ວຍພໍ່ແມ່ປະຊາຊົນ. ບ້ານເຮົາເປັນບ້ານທີ່ຂະຫຍັນຂັນແຂງເນາະພີ່ນ້ອງເນາະ ເປັນບ້ານວັດທະນະທຳອັນດີງາມ. ເອົາ ກໍຂໍໃຫ້ເຊີນເດີ ທັງຂະບວນເຈົ້າບ່າວເຈົ້າສາວ ເຈົ້າພາບສອງກັບສອງຝ່າຍເນາະ ຂໍເຊີນເລີຍ. ທຸກທ່ານທີ່ມາງານວິວາຂອງເຮົາວັນນີ້ ຂໍຕ້ອນຮັບດ້ວຍຄວາມຍິນດີ ສຸພາບສະຕີບຸລຸດທັງຫຼາຍ. ເອົາ ກໍມາຮອດທາງໜ້າເວທີເປັນທີ່ຮຽບຮ້ອຍກັນໄປແລ້ວ. ຈົ່ງຮັບຮູ້ຮັບຊາບນຳກັນເດີ ພີ່ນ້ອງປ້ອງປາຍເຮົາກໍໄດ້ເນາະ ເປັນສັກຂີພິຍານໃຫ້ແກ່ທັງຄູ່ບ່າວສາວໃນຄ່ຳຄືນຂອງມື້ນີ້ ໂດຍພິເສດກໍຝາກຝັງທັງສຸພາບບຸລຸດ ສຸພາບສະຕີເຮົານີ້ລະເນາະ. ກໍໃນໂອກາດນີ້ກໍຂໍໃຫ້ເຊີນທາງຕາງໜ້າເຈົ້າພາບໃຫ້ກຽດຂຶ້ນກ່າວຄຳປາໄສ ຫຼືວ່າໃຫ້ຄຳໂອວາດຕັກເຕືອນແກ່ທັງຄູ່ບ່າວສາວ ແລ້ວກໍຂໍໃຫ້ເຊີນເລີຍ. ຝ່າຍແຂກທີ່ຖືກເຊີນມີກຽດໃນມື້ນີ້ ຂ້າພະເຈົ້າໃນນາມພັນເອກ ທອງສະຫວັດ ນົກຈັນທະວົງ ຂຶ້ນເປັນຄຳໂອວາດໃຫ້ແກ່ລູກສາວລູກເຂີຍເນາະ. ມື້ນີ້ວັນແຕ່ງງານ ມື້ນີ້ກໍຖືວ່າເບື້ອງທາງສາສະໜາກໍເພິ່ນໄດ້ເຮັດໃນຕອນເຊົ້າແລ້ວ ຖືຕາມຮີດຄອງປະເພນີເນາະ. ງານດອງມື້ນີ້ກໍແມ່ນລູກຊາຍ ປະກັນ ສີເມືອງ ແລະ ນາງອູຄຳ ຈັນທະຈັກ ເຊິ່ງເປັນລູກສາວ ຫຼານສາວຂອງພວກຂ້າພະເຈົ້າ. ໃນນາມຕົວແທນເຈົ້າພາບສອງກ້ຳສອງຝ່າຍ ສຸດແຕ່ພາກພູມໃຈ ເປັນກຽດຢ່າງຍິ່ງ ທີ່ວ່າແຂກທ່ານຍິງທ່ານຊາຍ ທີ່ມາຮ່ວມພາເຂົ້າສາມັກຄີມື້ນີ້ ແລະ ເປັນກຳລັງໃຈໃຫ້ກັບຄອບຄົວລູກຫຼານທີ່ວ່າສ້າງຄອບຄົວໃໝ່. ເຮົາຕ້ອງພ້ອມກັນຊ່ວຍເຂົາເປັນຄອບຄົວທີ່ເປັນຄອບຄົວວັດທະນະທຳ ແລະ ໃຫ້ເຂົາເປັນຄອບຄົວທີ່ຈະເລີນກ້າວໜ້າ ເປັນຄອບຄົວທີ່ດີຕໍ່ສັງຄົມເນາະ. ໃນນາມສ່ວນຕົວຂອງຂ້າພະເຈົ້າ ຂໍອວຍພອນນຳແຂກທີ່ມີກຽດ ມີຫຍັງກະພາເຂົ້າພານ້ຳກະໃຫ້ກິນນຳກັນເນາະ ແຊບນົວເລີຍກະໃຫ້ເບິ່ງນຳກັນຄວາມເປັນຈິງເນາະ. ການມ່ວນຊື່ນຕ່າງໆ ກະໃຫ້ຢູ່ນຳກັນສົມມາພາຄວນຈົນຮອດເວລາທີ່ອັນສົມຄວນເນາະ. ໃນນາມຂ້າພະເຈົ້າເອງ ໃນນີ້ ມື້ນີ້ກໍຖືວັນທີ 20 ເນາະ ວັນທີ 20 ແລ້ວກໍວັນກອງທັບ 75 ປີເນາະ ເປັນວັນທີ່ຍິ່ງໃຫຍ່ລະ ປະເທດຊາດເຮົາ. ແລະເປັນມື້ທີ່ດີ ລູກເຕົ້າສອງຄົນຈະໄດ້ເລືອກເອົາມື້ນີ້ເປັນມື້ສຳຄັນ ເປັນມື້ທີ່ວ່າສິລິມົງຄຸນ. ແຕ່ຂໍຝາກຂໍຝັງມານຳຍັງພໍ່ແມ່ພີ່ນ້ອງປະຊາຊົນ ນຳແຂກທີ່ມາຮ່ວມພາເຂົ້າໃນມື້ນີ້ ອັນໃດຊິດີ ຊິຈົບ ຊິງາມ ຊິຖືກຕ້ອງ ຄອບຄົວເຂົາຊິໄປດີໃນອະນາຄົດ ຂໍຝາກຝັງນຳພີ່ນຳນ້ອງທຸກຄົນເນາະເຈົ້າ. ຕໍ່ໄປນີ້ຂ້າພະເຈົ້າໃນນາມຕາງໜ້າໃຫ້ທັງຄອບຄົວສອງກ້ຳສອງຝ່າຍ ຂໍໃຫ້ອວຍພອນມາຍັງແຂກທຸກທ່ານ ຈົ່ງມີສຸຂະພາບແຂງແຮງ ປາດຖະໜາສິ່ງໃດສົມມັກສົມປາດຖະໜາໃນທຸກກາລະໂອກາດທີ່ວ່າທ່ານທີ່ເພິ່ງປາດຖະໜາເນາະ. ຂໍຂອບໃຈ. ຕໍ່ໄປກໍເຊີນຍົກຈອກໄປກັນເລີຍເນາະ ເຈົ້າເນາະ ເຊີນຍົກຈອກໃຫ້ເຈົ້າບ່າວເຈົ້າສາວເນາະ. ກະດັ່ງທີ່ເຈົ້າພາບເພິ່ນກະໄດ້ໃຫ້ຄຳໂອວາດຕັກເຕືອນກັນເປັນທີ່ຮຽບຮ້ອຍກັນໄປແລ້ວ ກໍຂໍເຊີນຊວນບັນດາແຂກທຸກທ່ານເດີ ຍົກຈອກຕຳແກ້ວຕຳຈອກ ກັບນຳຄູ່ບ່າວສາວສະແດງຄວາມຍິນດີນຳກັນເນາະ. ຜູ້ໃດຍົກຈອກກໍຂໍໃຫ້ລ່ຳໃຫ້ລວຍ ໃຫ້ມີໂຊກມີໄຊ ຊື້ໄດ້ຂາຍໝານເດີ ປີນີ້ເດີ ປີໂຊກປີໝານເນາະ. ໄດ້ເປັນແກ້ວເປັນດອງ ກໍຍ້ອນບຸນຫຼາຍສາຍຍາວ ບຸນວາສະໜາມາຮອດມາເຖິງກັນເດີ ວ່າຊັ້ນເນາະ. ກັນຫຼາຍຄູ່ຫຼາຍຄົນຢູ່ດອກໃນໂອກາດນີ້ ໂດຍສະເພາະພິເສດກັບພີ່ນ້ອງທາງບ້ານໂພນມ່ວງ ແລ້ວກໍບ້ານອ້ອມຂ້າງ ທີ່ໄດ້ສະຫຼະເວລາອັນມີຄຸນຄ່າມາຮອດມາເຖິງກັນແລ້ວ ກໍຮ່ວມແຮງຮ່ວມໃຈນຳກັນ ເປັນການອົບອຸ່ນຈິດໃຈທາງເຈົ້າພາບແດ່ ແລ້ວກໍມ່ວນຊື່ນກັບທາງທີມງານວົງດົນຕີເຮົານຳແດ່ນີ້ເນາະ ພີ່ນ້ອງເນາະ. ສະຫຼັບສັບປ່ຽນນຳກັນໄປຕາມສະໄຕ ຕາມຮີດຄອງປະເພນີ ທີ່ສືບທອດກັນມາແຕ່ເສັ້ນປູ່ຍ່າຕາຍາຍ ຈົນຮອດເສັ້ນລູກເສັ້ນຫຼານ ເປັນສິ່ງທີ່ສວຍງາມ ອັນຄວາມຮັກ ຖືວ່າຄົນເຮົາເກີດມາກໍເພື່ອເພິ່ງພາປາດຖະໜາສິ່ງໜຶ່ງສິ່ງດຽວ ຢາກມີຄູ່ຄອງ ຢາກມີຄູ່ຊີວິດຢູ່ນຳກັນຈົນເຖົ້າຈົນແກ່ ມີລູກເຕັມບ້ານຫຼານເຕັມເມືອງນີ້ເນາະ. ກໍຖືວ່າພິທີການສຳເລັດເສັດສິ້ນກັນໄປແລ້ວນະ ກໍຂໍໃຫ້ທັງເຈົ້າພາບພັກຜ່ອນຮັບແຂກຮັບຄົນ. ສຳລັບຄູ່ບ່າວສາວ ໃຫ້ນຳໜ້າບ່າວທາງຟ້ອນລຳວົງສາມັກຄີເປັນຮອບປະຖົມມະເລີກກັນສາກ່ອນເດີ ເຈົ້າບ່າວເຈົ້າສາວເຮົາເດີນະ. ແຕ່ວ່າມື້ນີ້ເປັນມື້ພິເສດນະ ໃຫ້ແກ່ທັງຄູ່ບ່າວສາວເຮົານີ້ລະ ໄດ້ສະຫຼະຄວາມເປັນໂສດ ນັບແຕ່ວິນາທີນີ້ເປັນຕົ້ນໄປ ຂໍໃຫ້ຮັບຮູ້ຮັບຊາບ ທັງບັນດາແຂກທັງໃກ້ທັງໄກກໍດີນະ ເປັນຜົວເປັນເມຍກັນແລ້ວ ຄູ່ມຶງຢ່າໄດ້ວ່າ ມີແຕ່ຂ້ອຍແລະເຈົ້າຈົນເຖົ້າຊົ່ວຊີວິດ ເພິ່ນວ່ານະ. ເອົາ ຜູ້ໃດຢາກເຫັນທັງຄູ່ບ່າວສາວຫອມແກ້ມຕົບມືດັງໆ. ນີ້ ສຽງສະໜັບສະໜູນ ມື້ນີ້ຮັກແທ້ ຂ້ອຍມີຄວາມຮັກອັນບໍລິສຸດຜຸດຜ່ອງ ຕໍ່ທັງສອງກັບສອງຝ່າຍ ກໍຄືຄູ່ຜົວເມຍ ຈຶ່ງໄດ້ຕັດສິນໃຈແຕ່ງງານຕາມຮີດຄອງປະເພນີ ບອກຜູ້ຫຼັກຜູ້ໃຫຍ່ສູ່ຂໍນະ. ຂໍໃຫ້ທັງອັນເຈົ້າບ່າວຫອມແກ້ມເຈົ້າສາວສາກ່ອນເດີ. ຫັນໜ້າເຂົ້າໃສ່ກັນ ກອດກັນໂລດເດີ ເຈົ້າບ່າວເຈົ້າສາວ. ມື້ນີ້ເປັນມື້ຂອງເຈົ້າແລ້ວ ບໍ່ໃຫ້ອາຍເນາະ. ໃຫ້ທັງຍາດຕິພີ່ນ້ອງເພິ່ນເປັນສັກຂີພະຍານນຳກັນນະ. ເອົາ ກຽມພ້ອມບໍ່? ອີຕາງເອົາສົ່ງນ້ຳໃຫ້ ຈູບຊ້າໆ ດົນໆ ໜ້ອຍໜຶ່ງເດີ ຂ້ອຍຢ້ານຊ່າງພາບຂ້ອຍຖ່າຍບໍ່ທັນແດ່. ເອົາ ກຽມພ້ອມ ໜຶ່ງ ສອງ ສາມ ລຽບຮ້ອຍ. ວ້າ ຊ່າງພາບເພິ່ນດີໃຈ ຫົວຍິ້ມເປີ້ຍຍິ້ມເປີ້ຍຢູ່ ພີ່ນ້ອງ ເຫັນຄູ່ບ່າວສາວເພິ່ນຫອມແກ້ມກັນ. ເປັນຄວາມຮັກຂອງທັງເຈົ້າບ່າວທີ່ມີຕໍ່ເຈົ້າສາວ ແລະ ໃນໂອກາດນີ້ກໍຂໍເຊີນທັງເຈົ້າສາວຫອມແກ້ມເຈົ້າບ່າວຄືນ ເພື່ອສະແດງຄວາມຮັກເນາະ. ເອົາ ກຽມພ້ອມເດີເຈົ້າສາວເດີ. ເອົາ ກອດກັນກ່ອນ ບໍ່ງາມຄັນບໍ່ກອດກັນເນາະ. ມື້ນີ້ເປັນມື້ຂອງເຈົ້າແລ້ວ. ໜຶ່ງ ສອງ ສາມ. ໂອ້ຍ ຊ່າງພາບບໍ່ທັນນີ້ ທັນບໍ່ນີ້ ທັນຢູ່ບໍ່ນີ້? ບໍ່ທັນ ເອົາໃໝ່ເດີເຈົ້າສາວເດີ. ຈັ່ງຊີ້ລະ ເຂົ້າໃໝ່ປາມັນ ເພິ່ນກໍຢາກເຂີນຢາກອາຍໜ້ອຍໜຶ່ງ ເຈົ້າສາວກໍໄດ້. ເອົາໃໝ່ເດີເຈົ້າສາວ ຊ່າງພາບເພິ່ນວ່າບໍ່ງາມ ຮູບນີ້ ປະສາດພາບນີ້ເນາະ. ເອົາ ກຽມພ້ອມ ໜຶ່ງ ເອົາດົນໆກໍໄດ້ ຜົວເຈົ້າເດີມື້ນີ້ເດີ. ສອງ ສາມ. ທີ່ໂຕພີ່ນ້ອງ ກິ່ນຫອມຫວນມາຮອດທັງທີມງານວົງດົນຕີເຮົາແດ່ເນາະ. ກໍຖືວ່າຂໍເຊີນຊວນທຸກທ່ານມ່ວນຊື່ນລຳວົງສາມັກຄີ ເປັນຮອບປະຖົມມະເລີກກັບຄູ່ບ່າວສາວ. ຂໍເຊີນ ຂໍເຊີນ. ທຸກທ່ານທີ່ມາງານວິວາຂອງເຮົາວັນນີ້ ຂໍຕ້ອນຮັບດ້ວຍຄວາມຍິນດີ ສຸພາບສະຕີພໍ່ລຸງທັງຫຼາຍ ມາດ້ວຍພອນໄຊ ພ້ອມດ້ວຍນ້ຳໃຈ ຂອງຂວັນມາກມາຍ ເຈົ້າພາບທັງສອງ ທັງສອງຝ່າຍ ຂອບໃຈຫຼາຍໆ ທີ່ມາອົບອຸ່ນ ມື້ນີ້ພີ່ນ້ອງ ເຈົ້າພາບທັງສອງ ຂໍເຊີນທຸກທ່ານ ເຊີນຮ່ວມຮັບປະທານອາຫານ ມີນ້ຳສຳລານ ເປັນກຽດພວກເຮົາ ອາຫານເປັນພາ ຂອງແກ້ມສຸລາ ເຄື່ອງດື່ມເບຍເຫຼົ້າ ພວກເຮົາຈັດຫາໃຫ້ພວກເຈົ້າ ໃຫ້ເລືອກທາງຕາມສະບາຍ. ຫາກມີສິ່ງໃດບໍ່ຖືກໃຈ ຫຼືເຂີນຂາດ ຫຼືວ່າມາລະຍາດ ວາຈາຜາງຜາບໍ່ກຽມພ້ອມ ຮັບຕ້ອນບໍ່ທັນ ຫຼາຍສິ່ງຫຼາຍອັນ ຂາດບໍ່ພໍ ພວກເຮົາເຈົ້າພາບທັງສອງຫ້ອງ ຂໍໃຫ້ພີ່ນ້ອງຈົ່ງໃຫ້ອະໄພ. ເປັນລະບົບສະຫວັດດີເຮົາພິເສດ ກໍເພື່ອເປັນສິລິມົງຄົນໃຫ້ແກ່ທາງຜູ້ສ້າງຄອບຄົວໃໝ່. ກະໃນໂອກາດນີ້ ຂໍເຊີນຊວນບັນດາແຂກທຸກທ່ານ ມ່ວນຊື່ນລະບົບສະຫວັດດີເຮົາພິເສດ ຂໍສະເໜີ. ພໍແລ້ວ ອີກໄມ່ກີ່ຊົ່ວໂມງກໍເປັນຂອງເຮົາ. ຊີວິດຍາວໄກ ສູນສິ້ນກະແສ ແສງອາທິດອົງອຳໄພ ເປັນສາຍຮຸ່ງງາມວິໄລ ຄູ່ກັນໄປຢູ່ບົນວິມານ. ກ່ຽວກັນເດີ ກ່ຽວເອົາໂຊກເອົາໄຊ. ຊື່ສຽງກຽງກາຍ ກ້ອງໄປທົ່ວທຸກແຫ່ງຫົນ ຍາດມິດປວງຊົນ ມາກລົ້ນໃນຄຸນຄວາມດີ ອາຍຸວັນນັງ ສຸຂັງພະລັງເກີດມີ ໂລຄາໂພຍໄພຫາກໜີ ມັ່ງມີລາສີ ໜ້າເຖິງເມຍບໍ່ຢ້ານ ຖ້າກັບຮອດບ້ານຊິຖືກໄປຄ້ານກໍຕາມ. ເອີຍ ເອີຍ ເມຍອ້າຍມາ ເມຍອ້າຍມານ້ອງເອີຍ ຢ່າໄປໃກ້ໆໄດ້ເລີຍ ນ້ອງເອີຍ ຈົ່ງໄດ້ເຂົ້າໃຈ ໃຫ້ເມຍອ້າຍໄປ ເມຍອ້າຍໄປກ່ອນນາ ຫາກເຄີຍມາດື່ມສຸລາ ມື້ຄືນນີ້ຫານຳກັນ ໄປເຮືອນນ້ອງຄານ ໄປໃຜໄປມັນກ່ອນເດີ. ລົມກັນກໍບໍ່ຄ່ອຍຮູ້ເລື່ອງປານໃດແຫຼະພີ່ນ້ອງ ຕອນນີ້ ເພາະວ່າສຽງດົນຕີດັງເນາະ. ກໍຂໍເຊີນເດີ ມີແຕ່ທີມງານຢູທູບເບີ ຝັ່ງໄທມາຈາກນະຄອນແກ່ນ ກໍຄືທ່ານສົມດີເນາະ ພ້ອມດ້ວຍພັນລະຍາ ແລ້ວກໍທ່ານອາແໜ ເດີຈາກປະເທດໄທ ອາແໜ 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 ຢູ່ໃສເນາະ ຄົນຊື່ຕຸກຕາ ເປັນກຽດອີກເທື່ອໜຶ່ງເດີຫຼ້າເດີ. ຄົນງາມພໍໃດກໍຈະຟ້ອນນຳນີ້ເນາະ. ມາມື້ນີ້ກໍເປັນເຊີນນ້ອງສາວຕຸກຕາອີກເທື່ອໜຶ່ງແດ່ ເປັນແຮງໃຈ ແລ້ວກໍນ້ອງສາວທິບ ມາຈາກສະຫວັນນະເຂດ ສາວຕຸກຕາມາຈາກແຂວງຫົວພັນນີ້ ສອງຕຸກຕາເດີພີ່ນ້ອງເດີ ເພາະວ່າມັນຫຼາຍຕຸກຕາ. ນ້ອງສາວຟິງ ນ້ອງສາວມານາ ແລ້ວກໍນ້ອງສາວປ້ອມ ນ້ອງສາວຢູຊັ້ນນະ ເປັນແຮງໃຈ ເປັນນ້ອງກຽດ ນ້ອງວົງສາມັກຄີເຮົານີ້. ໂອ້ ກຽມພ້ອມແລ້ວບໍ່? ຄັນຄົນໂສດມາບໍ່ເບິດຊິບໍ່ໄດ້ໂຍນເດ້ພີ່ນ້ອງ. ເອົາກຽມຄິດ 500,000 ກີບເນາະ. ພິເສດສຸດໆ ຢືມມືອີຕາຜູ້ຊົມ ເພາະມືຍາວກວ່າໝູ່ນີ້ ໄປຕໍ່ແຂນແມ່. ກຽມພ້ອມລຸ້ນໄປນຳກັນພີ່ນ້ອງ. ເອົາ ເຕັ້ນໄດ້ໂຍກໄດ້ເດີ ກຽມພ້ອມເດີ. ເອົາ ກຽມແລ້ວບໍ່ ເຈົ້າບ່າວເຈົ້າສາວ? ເອົາ ໜຶ່ງ ສອງ ບໍ່ເອົາ ບໍ່ເອົາ ບໍ່ພາກັນຍິ້ມ ບໍ່ເອົາເດີ ຍິ້ມແດ່ ຍິ້ມແດ່ ຜູ້ບ່າວຜູ້ສາວ. ເອົາ ນັບໃໝ່ ໜຶ່ງ ສອງ ດຽວ ຢ່າຟ້າວໃຈຮ້ອນ ຢ່າຟ້າວໃຈຮ້ອນ ຢູ່ເປັນລະບຽບກ່ອນ ບົນລະບຽບກ່ອນ. ມີຂອງແທ້ມີໃນເດີ ລາງວັນ 500,000 ຜູ້ໂຊກດີອາດຈະເປັນຄູ່ຕໍ່ໄປ. ໜຶ່ງ ສອງ ສາມ ໂອ້ຍ ເອົາ ຜູ້ໂຊກດີ ຂໍໃຫ້ໂຊກໃຫ້ໝານ ໄດ້ແຟນໝູ່ ໄດ້ສູ່ງານ. ມອບໃຫ້ເຈົ້າບ່າວເຈົ້າສາວ. ນນີ້ເປັນເວລາ 11 ໂມງ 28 ນາທີພີ່ນ້ອງ. ຕາກະເຖີບລົງ ເຖີບລົງເນາະ, ທິບກັບທີມງານກະຊິເດີນທາງຕໍ່ມື້ອື່ນເນາະ, ກະເລີຍພາກັນເມືອພັກພີ່ນ້ອງ. ງານກະກຳລັງຊິເລີກແລ້ວພີ່ນ້ອງ, ຮ້ອງເພງມ່ວນທ້າຍແລ້ວເນາະ. ກະຂໍສະແດງຄວາມດີໃຈກັບນ້ອງອູ ແລ້ວກະໂຕໂຢຍເນາະ ທີ່ວ່າໄດ້ເປັນຄູ່ສ້າງຄູ່ສົມເນາະ ຄູ່ຄອບຄົວໃໝ່. ກະຂໍໃຫ້ຮັກກັນຈົນເຖົ້າຈົນແກ່ ຖືໄມ້ເຖົ້າຍອດທອງ ກະບອງຍອດເພັດ ເຮັດການງານໃດກະຂໍໃຫ້ຈະເລີນຮຸ່ງເຮືອງເນາະ. ທັງສອງຄົນກະດີໃຈກັບນ້ອງໆເນາະພີ່ນ້ອງ ທີ່ໄດ້ມີມື້ນີ້ເນາະ ຢູທູບເບີສູ້ຊີວິດນຳກັນ ເດີນທາງນຳກັນ ເຂົ້າໃຈກັນ ມີຫຼາຍໆສິ່ງຫຼາຍໆຢ່າງທີ່ຄ້າຍໆກັນເນາະ. ພໍ່ແມ່ທັງສອງຝ່າຍກະຍິ້ມແຍ້ມເບີກບານມ່ວນຊື່ນຫຼາຍມື້ນີ້. ຕອນຫົວແລງເຫັນແມ່ຈັນຄຽດໆຢູ່ ຫຼັງໆມານີ້ຄືຊິແມ່ນປົດປ່ອຍ ຄືຊິແມ່ນໝົດຫ່ວງໃນງານແຫຼະເນາະ. ເພິ່ນກະຍິ້ມແຍ້ມແຈ່ມໃສ ຟ້ອນລຳນຳເພງອີ່ຫຍັງສາລະພັດນະພີ່ນ້ອງ. ດີໃຈທັງສອງຄອບຄົວເນາະ ໄດ້ເປັນທອງແຜ່ນດຽວກັນ ກະດີໃຈນຳນ້ອງໆຫຼາຍໆເນາະ. ສຳລັບຕອນນີ້ທິບກະຊິຂໍໂຕເມືອນອນພັກຜ່ອນ ມື້ອື່ນເດີນທາງຕໍ່ພີ່ນ້ອງ. ກະສຳລັບຄລິບນີ້ກະຊິຈົບໄວ້ພຽງເທົ່ານີ້ ເຈີກັນໃໝ່ໃນຄລິບໜ້າ. ສະບາຍດີ.